ବାଦାମ, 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 ବାଦାମ। ଏଇ, ଖେଳିବାକୁ ଇଚ୍ଛା ହଉଛି? ହୁଁ। ଯାଉନୁ ଖେଳିବୁ। ଯଦି ମୁଁ ଖେଳିବି, ମୋ ବାଦାମ କିଏ ବିକ୍ରି କରିବ? ଯଦି ମୋ ବାଦାମ ବିକ୍ରି ହେଲା ନାହିଁ, ତ ମୋ ବାପା ମୋ ଅଣ୍ଡା ଠୋ କରିଦେବେ। ଆଚ୍ଛା, ତାହେଲେ ତ ବାଦାମ ବି ବିକ୍ରି ହବା ଦରକାର, ଆଉ କ୍ରିକେଟ ବି ଖେଳ ହବା ଦରକାର। ଏଇ, ଏକ ବାଦାମ, ନିଅପ ବାଦାମ, ଖାପ ବାଦାମ, ମହାତ୍ମା ଗାନ୍ଧୀଙ୍କ ଫେଭରେଟ ଫୁଡ ବାଦାମ। କାଜଲ, I am back. ଗୋଟେ ଫୋନ୍ କଲ୍ କରୁ କରୁ ତୁ ନାହୁଁ। କୁଆଡ଼େ ଯାଇଥିଲୁ ଯେ? ଗୋଟେ କିସ୍ ପାଇଁ। କିସ୍? ଗୋଟେ କୁନି ପିଲାଠୁ ମ, ତା ବେଲୁନ ଉଡ଼ି ଯାଉଥିଲା, ତାକୁ ଆଣି ଦେଇଦେଲି, ଆଉ ସିଏ ମତେ ଗୋଟେ କିସ୍ ଦେଲା। ନିଅପ ବାଦାମ, ଖାପ ବାଦାମ। ଏଇ, ସେ ବାଦାମ ବାଲାକୁ ଦେଖିଲୁ? ହଁ, ନିଅ, ଏକ ବାଦାମ, ଭିଟାମିନ୍ A to Z ସବୁ ଅଛି, ଖାଆନ୍ତୁ, ମୋଟା ହେଇଯିବେ। He is different. ଏ ବାଦାମ, ଏପଟେ ଆସ। ୟେସ୍ ମ୍ୟାଡାମ, ଠୁଙ୍ଗାକୁ 10 ଟଙ୍କା। ଗୋଟେ ଦେବି ନା ଦିଟା? ଦେଖିବାକୁ ତ ତମେ ହାଇଫାଇ ଲାଗୁଛ, ବାଦାମ କାହିଁ ବିକୁଛ? ଠୁଙ୍ଗାକୁ 10 ଟଙ୍କା ହେଲେ ଏଇ କୋଶ୍ଚିନ୍ ଆନ୍ସର ଦେଲେ 1000 ଟଙ୍କା। ଆନ୍ସର ପାଇଁ 1000 ଟଙ୍କା? ସାଙ୍ଗେ ସାଙ୍ଗେ ଦଉଛି। ନା, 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 ଆମକୁ ବାଦାମ ଦରକାର, ଦିଟା। ଓକେ, ନିଅନ୍ତୁ, ନିଅନ୍ତୁ, ଖାଆନ୍ତୁ। ହେଇ ବାଦାମ, ନିଅ ବାଦାମ, ଖାଅ ବାଦାମ। ମହାତ୍ମା ଗାନ୍ଧୀଙ୍କ ଫେଭରେଟ। ଏଇ, thank you ତ କହ, ତୋର 1000 ଟଙ୍କା ବଞ୍ଚେଇଲି। Thank you କ'ଣ ମ? ମୋର ଗୋଟେ ଇଣ୍ଟରେଷ୍ଟିଂ ଷ୍ଟୋରିକୁ ମିସ୍ କରିଦେଲୁ। ଭାଇ, ଭାଇ, ମୁଁ 20ଟା ବଲରେ 25 ରନ୍ କରିଦେଲି। ଆରେ ବାਹ, ଚାମ୍ପିୟନ! ଆଉ ମୁଁ ବି ତୋ ଟୋକେଇ ପୁରା ସଫା କରିଦେଇଛି। 120 ଟଙ୍କାରେ ସବୁତକ ବାଦାମ ବିକ୍ରି କରିଦେଇଛି। ନେ। ଏଇ, ଏଇ, ଶୁଣ, ଶୁଣ, ଆଉ ମୋ ବାଇକ୍ ଚାବି? ଇସ୍! ନିଅ। ଟାଟା। ଟାଟା। ଆରେ। ଓ, ମିଷ୍ଟର ଏରିଆଡନ୍, କ'ଣ ଖବର? ଖବର ବଡ଼ ଜବର। ବୁଝିଲ ସାଙ୍ଗ, କାଲି ଆମେ ଆସିଥିଲ, ଗୋଟେ ଷଣ୍ଢଟେ ପଶିସିଲା। ଆଉ ଭାଗ୍ୟ ଭଲ, ଅଣ୍ଡା ଢୋ ହେଇନି। ଅଣ୍ଡା ସିନା ଢୋ ହେଲାନି, କିନ୍ତୁ ଗୋଡ଼ଟା ଢୋ ହେଇଯାଇଛି। ଭାଇ, ବହୁତ କଷ୍ଟ ହଉଥିବ ନା? ଏଇ ସାଇକେଲ ମୁଁ ଚଲେଇ ପାରୁନି। ଏଇ ଯୋଉ ପେପର ଅଛି, ପେପର ଯଦି ମୁଁ ନ ବିକିବି, ତାହେଲେ ମାଲିକ ମୋ ଅଣ୍ଡା ପୁରା ଢୋ କରିଦବ। ଆଚ୍ଛା, ତମ ପେପର ବି ବିକ୍ରି ହବା ଦରକାର, ମୁଁ ଏକ୍ସରସାଇଜ ବି ହବା ଦରକାର। ଭାଇ, ପେପର! ଭାଇ, ପେପର! ମଉସା, ପେପର! ମଉସା, ପେପର! ମାଉସୀ, ପେପର! ମାଉସୀ, ପେପର! Madam, paper! ଭାଇ, ପେପର! ସେ ବାଦାମ ବାଲା। ଏ, ବାଦାମ ବାଲା! ଆରେ, ଏ, ବାଦାମ! ଆରେ, ଏ, ପଡ଼ି ଯାଉଛୁ। ବାଦାମ ବାଲା। ବାଦାମ ବାଲା। ଆରେ ସ୍ନେହା, ଏତେ ଅର୍ଜେଣ୍ଟ କ'ଣ ଥିଲା? ସେ ଯୋଉ ବେକରେ କ୍ୟାମେରା ପକେଇ ବାଦାମ ବିକୁଥିଲା, ହଁ, ହଁ। ସେ ଯେ ପେପର ବିକୁଛି। ମାନେ? ସେ କ୍ୟାମେରା ବାଲା ବାଦାମ ବାଲା କି ପେପର ବାଲା, କିଛି ବୁଝି ହଉନି। ହେଲେ ଇଣ୍ଟରେଷ୍ଟିଂ କ୍ୟାରେକ୍ଟର, ଫୁଲ୍ ସସ୍ପେନ୍ସ। ଭାଇ, ଗୋଟେ ଗ୍ଲାସ୍ ଦେଲ। ଗୋଟେ ମିନିଟ୍ ମ୍ୟାଡ଼ାମ। ଏଇ, ତମେ! ତମର ଅସଲ ପରିଚୟଟା କ'ଣ କହିଲ? ନିଅନ୍ତୁ ମ୍ୟାଡ଼ାମ, ଆଖୁ ରସ ଗ୍ଲାସ ହଉଛି 10 ଟଙ୍କା, ଆପଣଙ୍କ କୋଶ୍ଚିନ୍‌ର ଆନ୍ସର ଦେଲେ 1000 ଟଙ୍କା। 1000 ଟଙ୍କା ତ? ରୁହ। ହଁ, ବସ୍! ଏ ମଉସା, ଶୁଣ, ତମର ଟୋଟାଲ 180 ଟଙ୍କାର ବିଜନେସ୍ କରିଦେଇଛି, ବାକି ମ୍ୟାଡମଙ୍କଠୁ 10 ଟଙ୍କା ନେଇଯିବ, ହେଲା? ଚାଲ। ମୋ ଆନ୍ସର? ଟାଇମ୍ ନାହିଁ, ପରେ କହିବି। ଆରେ, ନାଁଟା ତ କହିକି ଯାଅ। ଇଏ କ'ଣ? ତମକୁ ଆନ୍ସର ଦରକାର ନା? ଜିତେନ୍ଦ୍ର। ଆରେ, ରୁହ, ରୁହ, ରୁହ। ଆରଟା ଧରିଥିଲେ? ଧର୍ମେନ୍ଦ୍ର। ଧର୍ମେନ୍ଦ୍ର? ଏ ଧର୍ମେନ୍ଦ୍ର! ବନମାଳୀ ପଣ୍ଡା। ଦେଖିବାକୁ ତ ଇଣ୍ଟରେଷ୍ଟିଂ, ହେଲେ ନାଁଟା ପୁରୁଣା କାଳିଆ। କନଫ୍ୟୁଜନ। କାହାକେ ନୁରୁଛନ୍? ବନମାଳୀ ଅଛନ୍ତି? ବନମାଳୀ, କାଣା କାମ ଅଛେ? ନାଇଁ, ଏମିତି। ତୁଇ କେନ୍ତା କରି ଚିହ୍ନଲୁ? ଆମର ଥରେ ଦିଥର ରାସ୍ତାରେ ଦେଖା ହେଇଛି, ଆଉ ଆମର ବହୁତ ଭଲ ଫ୍ରେଣ୍ଡସିପ୍ ଅଛି। ଓହୋ, ଏନ୍ତା କଥା କାଏଁ? ତୋର ନାଁ କାଣା? ସ୍ନେହା। ସ୍ନେହା? ହଇ ଗୋ, ଟିକେ ଇଆଡ଼େ ଆସ ତ। ତମକୁ କେନ୍ ସ୍ନେହା ଖୋଜୁଛେ। ମାନେ, ଝିଅ ପିଲାଟେ ମତେ ଖୋଜୁଛି? ତମେ ମତେ କାହିଁକି ଖୋଜୁଛ? ଆଚ୍ଛା, ତମେ ତାହେଲେ ସକାଳ ବେଲେ ବେଲ୍ ବୁଡ଼କେ ମାଟି ନାତି ଫ୍ରେଣ୍ଡସିପ୍ କରୁଛ? ହଁ? ଇଏ ସିଏ ନୁହନ୍ତି। ସିଏ ତ ଇଏ ଆଏ। ଆର୍ ଫେର୍ କିଏ? ଗୁଟା ଗୁଟି ତୁମର ଆଘେ ତ ଠିଆ ଉଠିଛନ୍। ମୁଁ କିନ୍ତୁ 100% ସିଓର। ଆରଟିଓ ଅଫିସରେ ମତେ ଏଇ ଆଡ୍ରେସ ଦେଇଥିଲେ। ଏ ଘରେ ଜିତେନ୍ଦ୍ର ଅଛନ୍ତି? ଜିତେନ୍ଦ୍ର ଅଛି। ଜିତେନ୍ଦ୍ର, ଜିତେନ୍ଦ୍ର ନାହିଁ। ତାହେଲେ ନିଶ୍ଚିତ ଧର୍ମେନ୍ଦ୍ର ଥିବେ। ଧର୍ମେନ୍ଦ୍ର ଅଛି। ଯାଅ, ଯାଅ, ଯାଅ। ଏଇ ବାଇକ୍, ଏଇ ବାଇକ୍। ଏଇ ବାଇକଟା ତ ମୋର। ନା, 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 ମାନେ ଏଇ ବାଇକଟା ଯିଏ ଚଲଉଥିଲେ, ମୁଁ ତାଙ୍କୁ ଖୋଜୁଛି। ମହେଶ କୋଉଠି ଆକ୍ସିଡେଣ୍ଟ କରିଦେଲା କି? କଣ କହିଲେ? ମହେଶ? ହଁ, ସେ ମହେଶକୁ ଖୋଜୁଛି। ଓହୋ, କଣ କଲ? ଆମ ଭିତରେ ଗୋଳମାଳିଆ କରିଦେଲ। ମହେଶ କୋଉଠି ଅଛନ୍ତି? ଉପରେ। ଆସୁଛି, ଆସୁଛି, ଗୋଟେ ମିନିଟ୍। ତମେ ଏଇଠି କେମିତି? ଧର୍ମେନ୍ଦ୍ର, ଜିତେନ୍ଦ୍ର, ନାଇଁ, ମୁଁ ଏ ଦିଟା ଗଳି ଛାଡ଼ି ରହୁଛି, ତମେ ଏଇଠି ରହୁଛ, ଆଉ ତମ ଘରେ ପହଞ୍ଚିବା ପାଇଁ ମୁଁ ଯାଇ ଆରଟିଓ ଅଫିସରୁ ଆସିଲି। RTO office? This is too much. Yes, it's too much. ଆଉ ଜାଣିଛ, ତଳେ ଅଙ୍କଲ ଆଣ୍ଟିକୁ ବି ବହୁତ ଡିଷ୍ଟର୍ବ କରିସାରିଲିଣି। Uncle aunty? ଓ ମାଇ ଗଡ୍! ଆଚ୍ଛା, ତମ ଘରେ ଗେଷ୍ଟ ଆସିଲେ ବସିବାକୁ କୁହନି? I am sorry. ବସ ନା। Thank you. ଘର ତ ପାଇଗଲି, ଏବେ ତମ ବିଷୟରେ କିଛି ସତ କଥା ତ କୁହ। ମୋ ବିଷୟରେ? ନା, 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 ଆଉ ଗୋଟେ ଦେଖାଅନି, ନହେଲେ ପୁଣି କହିବ ମୁଁ ଇଣ୍ଡିଆର ପ୍ରାଇମ ମିନିଷ୍ଟର, ନହେଲେ ଆମେରିକାର ପ୍ରେସିଡେଣ୍ଟ। ଏଇ ଜିନିଷ ହିଁ ମତେ ତମର ଭଲ ଲାଗେ। କଣ? ତମେ ମତେ ସବୁ କଥାରେ ସ୍ମାଇଲ୍ କରିଦିଅ, ହେଲେ ତମ ବିଷୟରେ କିଛି ଜାଣିପାରୁନି, ସେଇଥିପାଇଁ ମୋର ଟେନସନ୍। ହେଲେ ତମେ ମତେ କିଛି ପଚାର କି ନ ପଚାର, ମୁଁ ମୋ ବିଷୟରେ ସବୁ କଥା କହିଦଉଛି। ମୁଁ ସ୍ନେହା, ମୋ ମମି ପାପା ଫରେନରେ ରହନ୍ତି, ହେଲେ ମତେ ଇଣ୍ଡିଆ ଭଲ ଲାଗେ, ଓଡ଼ିଶା ଭଲ ଲାଗେ, ଆଉ ସେଇଥିପାଇଁ ମୁଁ ଏଇଠି ରହି ଜର୍ଣ୍ଣାଲିଜମ ପଢୁଛି। ଓ, ଜର୍ଣ୍ଣାଲିଷ୍ଟ। ଜର୍ଣ୍ଣାଲିଷ୍ଟ ମ୍ୟାଡମ ମୋ ପଛରେ ପଡ଼ିଛନ୍ତି। ରିଜନ? ଦେଖ, ତମେ କେତେବେଳେ ବାଦାମ ବିକୁଛ, କେତେବେଳେ ପେପର ବିକୁଛ, କେତେବେଳେ ଯାଇକି ଆଖୁ ରସ ବିକୁଛ। Actually, what you are? Please, ମୋ କନଫ୍ୟୁଜନ ଦୂର କର, ତମ ବିଷୟରେ କିଛି କୁହ। ଆରେ, ମୋ ବିଷୟରେ ତ ମୁଁ ବି ଠିକ୍ ସେ ଜାଣିନି। ମୁଁ ତ ଇଭେନ୍ ଏଇଆ ବି ଜାଣିନି, ଛୋଟବେଳେ ମୋ ନାମ ମହେଶ କିଏ ରଖିଥିଲା। ଭଗବାନଙ୍କୁ କେହି ଦେଖିନାହାନ୍ତି। ଲୋକେ କହନ୍ତି, ବାପା ମା ହେଉଛନ୍ତି ଚଳନ୍ତି ଠାକୁର। ବାପାଙ୍କ କଥା ଛାଡ଼, ମୋ ମାଙ୍କ ଚେହେରା କେମିତି, ସେଇଟା ବି ମୁଁ କେବେ ଦେଖିନି। ଛୋଟବେଳୁ ଗୋଟେ ଜିନିଷ ମତେ କେବେ ମିଳିନି, ଖୁସି। ସେଥିପାଇଁ ମୁଁ ଡିସାଇଡ୍ କରିଛି, ଯୋଉ ଜିନିଷ ମତେ ମିଳିନି, ସେଇ ଖୁସିକୁ ମୁଁ ସାରା ଦୁନିଆରେ ବାଣ୍ଟିବି। ବାସ୍, ତା ପରଠୁ ଯୋଉଠି ମତେ ଶୁଖିଲା ମୁହଁ ଦେଖାଯାଏ, ମୁଁ ସହିପାରେନି। ଆଉ ଗୋଟେ ଦିନରେ ଆଟଲିଷ୍ଟ ଯଦି ଗୋଟେ ଶୁଖିଲା ମୁହଁରେ ମୁଁ ସ୍ମାଇଲ୍ ନ ଆଣିପାରେ ନା, ତାହେଲେ ମତେ ରାତିରେ ଠିକ୍ ସେ ନିଦ ବି ହୁଏନି। ବାଇ ଦ we, ମୁଁ ଗୋଟେ ଫଟୋଗ୍ରାଫର। ଏବେ ତମେ ମତେ ଆଖୁ ରସ ବାଲା ଡାକିବ କି ବାଦାମ ବାଲା ଡାକିବ କି ପେପର ବାଲା ଡାକିବ, ତମ ଡିସିଜନ। ମୁଁ ଡିସାଇଡ୍ କରିଦେଲି। କ'ଣ? ହଁ? ଧର, ଧର। ମୋ ଫର୍ମୁଲା? ଓକେ। Mister smile. ହଁ? Mister smile? ଆଉ ଏଇଟା ଧରିଥିଲେ? Mister smile.